ܫܠܡܐ ܥܠܝܟܘܢ. ܟܠܢ ܐܕܝܘܡ ܐܪܟܐ ܒܪܟܐ. ܡܛܠ ܕܫܢ̈ܐ ܠܓܢ ܠܐ ܢܥܝܡ̈ܐ ܠܐ ܫܒܪ̈ܐ ܕܩܪܝܬܘ. ܐܕܫܢܢܝ ܟܘܬܢ ܟܘܡܢܘܡܐ ܐܘܬܪ̈ܘܝܐ ܕܠܘ ܬܚܘܡܐ، ܫܘܬܘܫܐ ܒܘܫ ܙܘܕ ܟܘܝܕܘ ܥܡܐ ܐܝܕܢ. ܘܕܘܢ ܒܪܒܙܢܐ ܗܪܟܐ ܥܠ ܢܥܝܡ̈ܐ ܥܠ ܐܝ ܩܪܝܘܬܝ. ܐܠܝܘ ܫܠܘܡܘ. ܫܠܡܐ ܒܫܠܘܡܘ. ܠܐܝܟܘ ܒܪܒܙܟܘ ܐܕܫܢܢܝ؟ ܒܫܠܘܡ، ܠܐ ܕܘܟܘܬܐ ܟܠܗ ܕܟܬܠܢ، ܕܡܢ ܐܕܝܘܡ ܒܠܐ ܐܙܢ ܠܝ ܚܣܪܐ ܕܘܟܘܠ، ܗܘܠܢ ܠܣܝܘܢ، ܗܘܠܢ ܠܡܪ ܒܘܒܘ، ܗܘܠܢ ܒܝܪ ܓܘܪܝܐ، ܘܗܘܠܢ ܠܓܘܢܕܟܐ. ܗܘܠܢ ܒܝܪ ܓܘܪܝܐ، ܒܝܪ ܓܘܪܝܐ. ܒܠܐ. ܒܢܘ، ܐܙܢܘ ܡܫܪܝܠܢ ܐܕܝܘܡ ܐܙܢ ܠܢܚܠ. ܐܙܢܘ ܠܢܨܝܒܘܢ، ܐܙܢܘ ܠܓܘܢܕܟܐ، ܐܙܢܘ ܠܡܪ ܒܘܒܘ، ܐܙܢܘ ܠܒܝܪ ܓܘܪܝܐ، ܘܥܘܕ ܐܬܝܢܐ ܠܐܪܟܐ. ܡܝܢܐ ܫܘܬܘܣܘ ܐܬܢ ܐܕܫܢܢܝ؟ ܐܕܫܢܐ ܡܐ ܐܘܬܪ̈ܘܝܐ ܕܠܘ ܬܚܘܡܐ ܝܢܐ. ܐܬܝ ܫܬܐ ܕܐܢ ܐܪܒܥܐ ܝܘ. ܘܣܡܝܢܐ ܠܗ ܡܘܚ ܕܪܝܕܢ ܘمواقف ܕܡܕܝܕ. ܐܗܐ، مشترك ܥܡ ܚܕܘܕܐ ܟܠ ܣܡܝܬܘ ܠܗ. ܒܠܐ، ܐܕܫܢܐ ܟܘܬܢ ܡܐ ܬܡܘ، ܐܚܢܐ ܘوقف ܕܡܕܝܕ ܟܘܣܡܝܢܐ ܠܗ ܥܡ ܚܕܘܕܐ ܟܡܒܪܒܙܝܢܐ ܠܗ. ܟܡܒܪܒܙܝܬܘܢ ܥܡ ܚܕܘܕܐ ܐܪܟܐ. ܐܢܐ ܫܬܐ ܕܐܢ ܐܪܒܥܐ. ܐ ܫܬܘ ܓܪܫܠܗ ܐܘ ܙܘ ܗܘܪܝܕܝ ܓܠܒܐ، ܫܘܬܘܣܐ ܡܫܕܪܐ ܟܢܐ ܩܐ ܥܝܢܝ ܕܫܢܐ ܟܘܣܝܡܝ، ܐ ܫܘܬܘܣܢ̈ܐ ܕܗܘܐ ܠܗ ܚܒܪܘ ܡ ܚܕܘܕܐ ܟܡܐ ܕܠܐ ܬܘܐ ܬܘܛܪ ܟܠ ܚܕ ܣܘܝܡܐ ܡܕܐ ܡܫܚܠܦܘ ܕܠܘ ܡܕܐ، ܚܕ ܚܕܘܕܐ ܟܘܝܘ. ܐܝܢܐ ܩܐ ܟܠ ܚܕ ܣܘܝܡܐ ܡܕܐ ܝܠܗ ܣܝܡܝܐ ܦܟܝܬܐ ܬܢܝ، ܒܣ ܐܝܢܐ ܩܐ ܚܪܝܪ ܟܒܥܝ ܣܘܝܡ غير ܡܕܘܢܐ. ܒܠܟܐ ܒܨܪ ܡܠܟܬܐ إن شاء الله ܐܝܢܐ ܩܐ ܚܕ ܣܘܝܡܐ ܙܥܘܪܐ ܡܘܕܐ. ܒܘܢܘ ܩܘܣ ܐܚܢܐ ܟܕܥܝܢܐ ܕܡܝܢܐ ܡܕܐ ܪܟܝܒܐ ܐܢܝ ܐܪܒܥ ܫܢ̈ܐ ܝܘ. مواقف ܕܡܕܝܕ ܝܘܣܬܐ. ܩܪܝܘܬܐ ܟܕܥܝܣܬܐ. ܛܘܓܬܐ ܕܡܕܥܝ ܗܘܐ، ܐܝܢܐ ܚܛܝܘ، ܟܕܥܝܢܐ ܐܝܕܐ ܣܡܐ ܗܢܝ ܐܚܢܐ ܟܣܡܝܢܐ غير ܡܕܘܢܐ. ܟܕܥܝܢܐ ܕܡܠܢ ܕܡܛܝܠܢ لابتوب ܐܢܝ. ܗܝܘ ܟܣܡܝܢܐ ܬܚܪ ܣܘܚܪܝ ܬܘܠܘ ܠܥܠܐ، مشغولين ܥܠ ܗܝܘ. ܝܥܢܝ ܘܢܝܫ، ܝܥܢܝ ܚܩܘܕ ܡܦܬܚ ܢܥܝܡ̈ܐ. ܫܪܘܠܘ. ܘܩܪܝܘܬܐ ܬܦܫܝ ܥܡܝܪܐ ܒܠܬܣܢ. ܘܚܡܫܐ ܟܘܪܝ ܥܝܢܝ ܡܕܐ. ܕܡܝܢܐ ܬܘܐܠܗ ܗܫ ܡ ܚܕܘܕܐ ܡܣܡ ܦܟܝܬܐ، ܦܟܝܬܐ ܕܡܝܢܐ ܡܬܘܪ ܘܟܟܐ، ܩܐ ܚܟܡ ܢܥܝܡ̈ܐ ܕܡܛܝܠܘ ܕܫܢܬ ܟܘܒܐ. ܡܕܘܢܐ ܡܫܚܠܦܐ ܠܐ ܬܝܘܚܐ. ܡܫܚܠܦܐ، ܟܠ ܚܕ ܣܡ تقريبا ܥܝܢܝ ܝܘ، ܥܝܢܝ ܢܥܝܡ̈ܐ ܣܡ ܟܠ ܩܫ ܒܝ ܩܘܪܝܕܐ. ܫܪܘܠܘ ܐܘܚܐ ܝܘ. ܚܕ ܕܡܝܢܐ ܓܒܝ ܕܙܘܙ̈ܐ، ܟܘܡܝ ܚܠܩܝ، ܝܥܢܝ، ܓܘܙ ܡܕܢܐ ܣܡܝܢܐ ܠܘܢ، ܫܟܠ ܫܒܘܪܐ ܣܡܝܢܐ ܠܗ ܪܘܚܝܢܐ، ܫܟܠ ܕܥܡܘ، ܕܥܝܘܢܘ ܕܥܡܘ، ܩܪܝܘܬܐ، ܐܬܪܘ، ܐܥܠܝܡܐ ܕܡܝܢܐ ܚܕ ܗܢܐ ܠܗ، ܝܥܢܝ، ܒܙܘܙ̈ܐ ܟܡ ܚܠܩܝܢܐ ܘܚܕ ܕܡܝܢܐ ܒܕܐ ܕܫܢܢ ܟܘܒܝܢܐ ܟܒܥܐ ܚܣܡ ܡܫܪܝܘܬܐ ܠܥܠܝܡܐ، ܠܥܠܝܡܘܬܐ، ܘܒܠܐ ܠܕܘܟܬܘܪ، ܡܚܟܐ ܠܫܡܥ ܠܝ ܡܪ ܕܡܕܢܐ، ܝܥܢܝ، ܟܒܥܐ ܚܣܡ ܡܕܢܐ ܡܫܚܠܦܐ ܓܠܒܐ ܦܐ. إن شاء الله ܒܙܘܙ̈ܐ ܕܚܬܝ ܣܡܝܢܐ ܩܡܘܬܝܢܐ، ܒܥܝܕܐ ܓܘ ܕܡܝܢܐ ܣܡܝܢܐ ܐܘܚܐ ܬܪܡܝܘܬܐ، ܗܘܢ ܡܢܦܥܘܢܐ. ܗܝ ܟܘܕܬ ܒܪܣܡܘ ܩܡܫܐ ܝܠܗ ܫܘܠܢܘ، ܝܥܢܝ ܟܝܬܘ ܕܘܟܬܠܢ ܝܘܠܘܦܐ ܗܪ ܟܣܝܢܐ ܓܠܒܐ، ܟܘܠܘܙܡܐ ܥܘܕܪܘܢܘ ܡܕܘܢܐ. ܝܥܢܝ ܟܝܬܘ ܝܘܠܘܦܐ ܟܘ ܡܫܕܪܝ مراجعة ܠܐܪܒܥܘ ܚܡܫܘ ܫܘܬܘܣܐ ܡܕܝܕܢ، ܘܗܢܘ ܦܘܕܘ ܝܘ ܡܕܢܘ، ܐܝܢܐ ܩܐ ܕܐ ܫܘܬܘܣܐ ܕܗܘܐ ܠܗ ܚܒܪܘ ܡ ܚܕܘܕܐ، ܟܘ ܡܢܘ ܦܘܕܢܘ ܠܘܢܘ ܦܩܘܐ. ܝܩܢܐ ܬܫܩܕ ܡܥܕܠܢ 15 ܝܘܠܘܦܐ ܘܐ ܫܬܐ ܣܝܕܠܘ ܩܡܘܬܝܢܐ ܥܡ ܫܬܐ ܕܘܬܐ ܣܝܕܠܘ ܣܘܝܡ ܚܝܪ. ܟܬܠܢ ܕܝܣܐ ܬܪܡܝܬܘ ܕܝܣܐ ܡܥܕܪܝܢܐ ܝܘܠܘܦܐ. ܠܘ ܒܣ ܗܪܟܐ ܒܬܘܪ ܥܒܕܝܢ ܩܕܪܝܢܐ، ܒܩܡܫܠܐ ܣܬ ܟܝܬܘ ܬܡܣܐ ܝܘܠܘܦܐ. ܟܬ ܝܓܝ ܠܝ ܡܥܕܪܘܢܘܬܐ ܩܕܪܝܢܐ ܗܢܣ ܡܥܕܪܝܢܐ. ܟܬܠܢ ܗܢܘ ܗܫܡܢܐ. ܚܘܙܝܢܐ، إن شاء الله، ܒܥܕܘ ܣܡܢ ܦܘܢܣܐ ܢܥܝܡܘ، ܠܐ ܬܘܪܐ ܒܘܕܝ ܡܥܕܪܘܢܘܬܘ. ܐ ܙܘܙ̈ܐ ܕܘܬܐ ܐܥܠܐ ܕܡܝܢܐ، ܗܢܣ ܕܡܝܢܐ ܡܥܕܪܘܢܘܬܘ، ܝܐ ܝܘܠܘܦܐ ܝܘ، ܝܐ ܠܩܝܘܬܐ، ܝܐ ܚܘܙܝܢܐ ܥܠܝܡܐ ܓܘܪܝ ܩܕܪܝܢܐ ܘܩܕܪܝܢܐ ܣܡܝܢܐ. ܒܣ ܐܢܝ ܒܘܙܐ ܡܛܡܛܝܢܐ، إن شاء الله، ܗܘܝܪܢ ܗܫ ܡ ܚܕܘܕܐ ܫܘܬܘܣܐ ܟܠܗ، ܣܡܝܢܐ ܡܕܐ ܚܕܝ ܥܕܐ ܓܘܢܘ ܝܘ، ܥܡ ܚܕܘܕܐ، ܝܥܢܝ ܐܕܝܘܡ ܐܪܟܐ ܠܐ ܬܘ ܕܝܕܝ ܒܣ. ܕܟܠܢ ܝܘ. ܐܘܚܐ ܝܘ. ܘܐܬܪܘ ܕܟܠܢ ܝܘ. ܡܘܚ ܐܝܢܐ ܩܐ ܣܡܝܢܐ ܬܘܝ ܕܟܠܢ ܥܡ ܚܕܘܕܐ، ܐܝܢܐ ܩܐ ܟܘ ܝܬܪܘܢܐ ܣܣܬܪ. ܟܘ ܝܬܪܘܢܐ، ܡܘܚ ܣܟܬܫܝܢܐ ܐܣܘܪܐ ܥܡ ܚܕܘܕܐ، إن شاء الله، ܚܡܠܢ، ܚܡܠܝܢܐ ܐܘ ܡܕܢܘ ܟܝܬܘ ܢܘܩܨܢܝ. ܬܘܕܝ ܣܓܝ، ܬܘܕܝ ܠܘ ܥܘܕܪܘܢܬܟܘ، ܠܘ ܦܠܚܘܢܬܟܘ، ܠܘ ܬܥܒܬܟܘ. ܐܝܕܝܢ، ܫܠܘܡܘ. ܡܟܡܐ ܕܡܐ ܫܘܬܘܣܢܝ ܐܘܚܐ ܕܟܘ ܡܥܕܪܝܘ ܥܡܐ ܐܝܕܢ، ܡܡܢܘܢ ܗܬܘ، ܛܘܝܘ. ܡܡܢܘܢ ܡܐ ܫܘܬܘܣܐ ܟܠܗ ܬܘܕܝ ܐܠܗ ܥܘܡܪ ܒܝܬܝܐ. ܡܕܐ ܐܘܚܐ ܛܘܝܘ ܡܦܨܚܝ ܐܢ ܢܥܝܡ̈ܐ. ܥܘܡܪ ܒܝܬܝܐ ܐܠܗ ܟܘܣܘ ܚܝܪ ܕܣܐ. ܘܣܫܢܐ ܒܣܝܡܐ ܥܠܝ ܐܪܥܘ ܟܘܠܐ ܘܥܠܝܐ، ܠܘ ܥܡܐ ܐܝܕܢ ܟܘܠܗ. ܟܡܘ ܕܫܢ̈ܐ ܡܛܠܗ ܠܐܪܟܐ، ܟܡܘ ܢܥܝܡ̈ܐ ܟܝܬܘ ܒܩܪܝܬܘ ܬܚܡܝܢܢ ܟܘܕܬ؟ تقريبا 120 ܡܕܐ ܗܘ. 120، ما شاء الله، ܛܘ. ܥܘܡܪ ܒܝܬܐ ܕܐܡ ܫܝܥܘܢܐ ܘܕܐܡ ܥܕܪܘܢܐ ܘܕܐܡ ܡܡܛܝܘܢܐ ܘܕܐ ܣܝܘܡܐ. ܬܘܕܝ ܠܟܠܗ. ܬܘܕܝ ܐܠܘܟ ܣܬܢܐ. ܠܝܕܝܐ ܝܪ. ܠܝܕܝܐ. ܐܝܘ ܒܘ ܢܥܝܡܘ، ܒܘ ܢܥܝܡܘ ܟܘ ܩܘܪܝܬܘ ܠܗ، ܐܢܝ ܐܝ ܕܪܒܘ. ܠܘ ܠܝ ܩܪܬܘ ܟܘܠܐ ܒܚܕܘ ܢܩܠܐ. ܒܟ ܒܘ ܢܥܝܡܘ ܟܬܐ. ܒܘ ܢܥܝܡܘ، ܒܘ ܢܥܝܡܘ. ܐܘ ܚܝܘ. ܐܘܟܝ. ܐܘ ܓܝܢܟܠܝܟ. ܘܡܢܘ ܓܕܘܒܝܬܘ ܬܘܕܝܘܬܘ ܠܫܘ ܬܘܣܢܘ. ܐܝ؟ ܬܘܕܝ ܓܠܒܐ، ܟܡܦܨܚܝ ܐܢ ܢܥܝܡܐ، ܐܠ ܐܬܘܪܐ ܐܢ ܢܥܝܡܬܢ ܙܐ، ܡܡܢܘܢܐ ܓܠܒܐ ܡܢܗ. ܟܡܦܨܚܝ ܐܢ ܢܥܝܡܐ ܕܐܢ. ܬܘܕܝ ܐܠܟܘ ܣܬܢܐ. ܗܣܐ ܓܕܡܐ ܡܝܕܐ ܡܪ. ܠܘ ܡܝܠܐ ܟܦܬܫ؟ ܐܝܢܐ ܡܚܘ ܓܕܡܘ؟ ܐܡܪ؟ ܬܘܕܝ ܐܠܟ ܣܬܐ. ܬܘܕܝ ܓܠܒܐ ܠܐܡ ܥܘܢܘܢܐ ܥܘܡܪ ܒܝܬܝܐ. ܬܘܕܝ ܐܠܟܘ ܣܬܐ. ܛܘ، ܛܘ، ܟܠ ܫܢܬܐ ܬܪܘܨܝ ܡܝܘ ܚܕ ܡܝܕܘܢܐ. ܐܝܘ ܡܬܡ ܚܕܫܢܐ. ܠܐ ܒܝ ܓܠܛܘ ܡܕܐ. ܦܪܓ ܠܢ ܟܝܟܐ ܗܢܘ ܒܣ 120. ما شاء الله. ܟܬܘܐ، ܠܐ ܬܘܝܢܐ ܟܬܝܒܐ ܓܒܢ ܗܢܟ ܣܢܐ ܗܘܠܢ. ܗܘ ܚܘ ܠܢܟ ܣܢܐ. ܐܝ، ܛܘ، ܛܘ. ܐܝ، ܛܘ، ܛܘ. ܟܘ ܒܥܢܘܫܐ ܕܘܒܐ ܬܘܕܝܘܬܘ ܠܫܘ ܬܘܣܢܘ ܕܡܫܕܪܢܐ؟ ܕܚܘܣܬܝ. ܬܘܕܝ، ܬܘܕܝ. ܐܠܗܐ ܓܠܒܐ، ܒܣ ܕܒܪܝܟܐ. ܡܢ ܟܡܐ ܕܡܬ ܠܫܘ ܬܘܣܢܘ ܩܛܝܠܐ ܕܫܢܐ ܒܣ ܛܘܝܢܐ. ܬܘܕܝ ܓܠܒܐ. ܬܘܕܝ ܐܠܟ ܣܬܐ. ܐܝܢܐ ܡܚܘܟ ܡܫܓܠ؟ ܬܘܕܝ ܓܠܒܐ ܠܐ ܡܕܢ ܕܡܫܕܪ. ܬܘܕܝ ܐܠܟܘ ܣܬܐ. تمام.